ନମସ୍କାର ମୋର୍ ସବୁ ଭିଡିଓ ଦେଖବା ଭାଇ ଭଉଣୀ ମନକେ। ତ 2025 ସାରିକିରି 2026 ଆଏବା ଗଲାନି। ଆଜି ହେଲାନି 31 ତାରିଖ, କାଲିକେ ଆଇସି 1 ତାରିଖ। ତ ସେଟା କାଜେ ସବୁ ଲୋକକେ 2026ର ଶୁଭେଚ୍ଛା, ଶୁଭକାମନା। ତ ମୁଇଁ ଇତି ଦୁଇଟା ବିଷୟ ରଖବି। ମୋର୍ କହେବାଟା ଯଦି କା ଖରାପ ଲାଗ୍ସି କି ଭୁଲ ହେଇଗଲା ବୋଲେ କ୍ଷମା କରିଦିଆ ସାନ ଭାଇ ହିସାବରେ। ତ ଆମେ 2025 ସାରଲାନି ବୋଲିକିରି ଯୋଉ ପିକନିକ୍ କରବୁ ବା ଜାନୁଆରୀ 1 ଅଇଲା ବୋଲିକିରି ଆମେ ଯୋଉ ପିକନିକ୍ କରଲୁନି, କରବା ଦରକାର, ମନା କରିନାଇଁ, କରବା ଦରକାର। ବାକି ଆମେ ଯୋଉ ଜିନିଷ ମନ ଖାଇଲୁନି, ମଦ ହଉ କିମ୍ବା ମାଂସ ହଉ, ମାନେ ବଲ୍ ଦିନ ମନକେ ଏଇଟା କରବାଟା ଠିକ୍ କି? ବଲ୍ ଦିନ ମନକେ ଖୁବ୍ ବିଚାର ରଖବା ଦରକାର। ମହାପ୍ରଭୁ, ମୋକେ ବଲ୍ ବୁଦ୍ଧି ଦେ, ବଲ୍ ବିଚାର ଦେ, ମୁଇଁ ସବୁସନ୍ ବଲ୍ ବ୍ୟବହାର କରବି, ଆରି ମୋର୍ ଜୀବନ ସୁଖ ମଙ୍ଗଳମୟ ହଉ ବୋଲିକିରି ଆମେ ମହାପ୍ରଭୁକେ ମାଙ୍ଗବା କଥା ରହେଲା। କିନ୍ତୁ ଇତି ଉଲ୍ଟା ହେଇଗଲାନି। ବଲ୍ ଦିନକେ କାଏଟା କଲୁନି? ମଦ ଆଣ ରେ, ମାଂସ ଆଣ ରେ, ଫୁଲ୍ ଏନ୍ଜୟ କରି ପାର୍ଟି କରବା, ଏସବୁ ହେଲାନି। ତ କହେବାକେ ଚାହିଁଲିନି ନାନା ମନ, ବଲ୍ ଦିନକେ ବଲ୍ ବିଚାର ରଖୁ, ମାନେ ଯେନ୍ଟା କି ଜାନୁଆରୀ 1 ବଲ୍ ଦିନ ବୋଲି ଭାବଲୁନି, କିନ୍ତୁ ସେଦିନ ଯାକ ବେଶୀ ଖରାପ ହେଲାନି। କେତେ ଜୀବନ ଗଲାନି, କେତେ ଲୋକ୍ ମଦ ନିଶା ଖାଇଲାନି, ମାନେ ପୁରା ବିବେକକେ ମାର୍ ଦେଲା ସିଷ୍ଟମ୍। ସେଟା କାଜେ ସେ ସବୁ ଦେଖିକିରି ବୋଲିକିରି ମୁଇଁ କହେବାକେ ଚାହିଁଲିନି। ଯଦି କହେବାଟା ଭୁଲ୍ ହେଇଗଲା, ଫିର୍ ସେ କ୍ଷମା କରିଦିଆସ୍। ରହିଲି, ନମସ୍କାର।